መርሐባ ብኩም ሓይሳም ሙተቅብላትና፣ ከፎ ህሌኩም? ለእግል ዮም ዱሉይ ለህለ አክባር እግል ልትቀደም ቱ፣ ከክማ ልሙድ ሰልፍ ክሉ አርእስ አክባር። ሜርሐት ድወል አስክ ሸዐብ ወሕኩመት ኤሪትርያ ልእኮታት አሰናይ ነድአው። ልኡክ ውዛረት ማልየት ወዐማር ወጠን ናይ ሖል እጅትማዕ ባንከት ዐማር አፍሪቅያ ሻርክ ህላ። ዲብ ካናዳ ዲብ ለትፈናተያ መዳይን ለህለው ኤሪትርዪን ዒድ ሕርየት እብ ነያረት ዐየደው። አምሪከ ኢመስኩበት አፍጋኒስታን ኬልሙ ክምሰል ህሌት ሩስያ ሸክወታ ቀደመት። ሩስያ ጽዋር ነወውየት ዲብ ግዋርያ ቤላሩስ እግል ትውደድ ምስለ ሕኩመት እትፋቅ ወዴት። ጃፓን እግል ሐድ 90 ነፈር ወ80 መአሰሳት ሩስያ መነዕ ወዴት። ምነ አርእስ አክባር እት ተፋሲል አክባር። ርኢስ ጅምሁርየት ቬኔዙዌላ ኒኮላስ ማዱሮ፣ ርኢስ ጅምሁርየት ሰርቢያ አሌክሳንደር ቩቺች፣ ክምሰልሁመ ርኢስ ፌደራል ስዊስራ አሌን በረስት እብ መናሰበት 32 ሰነት ዒድ ሕርየት፣ አስክ ሸዐብ ወሕኩመት ኤሪትርያ ልእከት አሰናይ ነድአው። ለሜርሐት እብ ስሜት ሸዐቦም ወሕኩመቶም እትለ ነድአወ ልእከት፣ እግል ርኢስ ኢሳያስ አፈወርቂ ዓፍየት ታመት፣ እግል ኤሪትርያ ወሸዐበ ህይ ረህየት ወተጠውር ተምነው። ርኢስ ኒኮላስ ማዱሮ ወርኢስ አሌክሳንደር ቩቺች እብ ተውሳክ፣ ደውላቶም ዲብ ሐሸሞት ሕድ ወመሰዳዳይ ለረከዘት ዕላቀት ምስል ኤሪትርያ እግል ጠወሮት ወአተረዶት ለበን ምራድ ወመዳሊት አከደው። ርኢስ ፌደራልየት ስዌስራ አሌን ባርስት እብ ጀህቱ፣ ጠወሮት ምስንዮት ሕድ እግል አግደ መታክል ዐለም እብ ሕበር እግል ጋብሆት ሴድያይ ክምሰልቱ ሸርሐ። ልኡክ ውዛረት ማልየት ወዐማር ወጠን ምን ዮም 22 አስክ ዮም 26 ማዮ ዲብ ሻርም አልሼክ ምስር እለ ገብእ ለህላ ናይ ሖል እጅትማዕ ባንከት ዐማር አፍሪቅያ ሻርክ ህላ። መጥመጦር ለእጅትማዕ ዲብ ውዛረት ማልየት ወዐማር ወጠን ምዲር ዓም መትሰዳዳይ ወጠን አሰይድ ሳምሶን ብርሃኔ፣ ዮም 26 ማዮ ምስል ርኢስ ናይለ ባንከት ዶክተር አኪንዊሚ አዴሲና በለት እትለ ወደዩ ህድግ፣ ኤሪትርያ ምስል ባንከት ዐማር አፍሪቅያ ለበ ምራድ ሸቅል፣ ዲብ ተዕሊም፣ ሐርስ ወጣቀት ለረከዘ ወራታት ሰኒ ገይስ ወለአናብት ክምሰል ህለ፣ ክምሰልሁመ ትሉሉይ በራምጅ ዲብ ሚ ክምሰል ረክዝ ሕኩመት ትከድም ዲቡ ክምሰል ህሌ ሸርሐ። ርኢስ ናይለ ባንከት ዲብ ኤሪትርያ ዝያረት እግል ሊዴ ወለሸቅል ለከስስ እጅትማዓት ምስል ርኢስ ኢሳያስ አፈወርቂ እግል ሊዴ ክምሰል ልስኤመ ልኡክ ውዛረት ማልየት ወዐማር ወጠን ሐበረ። ዶክተር አደሲና እብ ጀህቱ፣ ኤሪትርያ ክም ዕዱ ናይለ ባንከት ለትወድያ ሰዳየት ሐቆ ለሐመደ፣ ናይብ ርኢስ አስክ ኤሪትርያ እንደ መጽአ፣ ምስል ርኢስ ኢሳያስ ሐቆ ለሀድገ ፍንቱይ ሽዑር ወመትዐጃቡ ክምሰል ሸርሕ እግሉ፣ ህቱመ ዝያረት እግል ሊዴ በርናመጅ ክምሰል በ አከደ። ምስል ኤሪትርያ ዲብ ሐርስ እብ ፍንቱይ ዲብ አውሰዖት ዐማር ሐፋነት ለህልክ ሽንራይ፣ ዲብ ሕፍዘት ማይ ወድዋር ክምሰልሁመ ዲብ ጣቀት ወብዕድ ለረከዘ ወራታት ብዕድ እግል አፍዓሎት ለለቀድር ማል እግል ለአፋግሮ ክምሰል ቀድሮመ አፍሀመ። ሓይሳም መተቅብለትና ዐፎን፣ አክባርና እትኩሩም ለዐለ እብ ነቃስ ፈን በለት ቴክኒክ ቱ። ከአዜ አክባር እግል ንዋስል እግልኩም ቱ። ኤሪትርዪን ስካን ቀጠር ወሊብያ ዒድ ሕርየት እብ ነያረት ዐየደው። ተፋሲሉ ምን መንሱራ ዑስማን። ኤሪትርዪን ስካን ቀጠር ወሊብያ፣ ምስትንክር ሄራር ሰባተት እት ሐንቴላ ትብል ስቅራት፣ 32ይት ሰነት ዒድ ሕርየት እብ ነያረት ዐየደዋ። እት ዮም 2 ማዮ፣ እብ መዓወነት ሰፋረት ኤሪትርያ ወመሕበር ጃልየት ኤሪትርዪን ስካን ቀጠር ወመዲነት አደውሐ እት ለገብአ፣ ብዝሓም ዲፕሎማሲይን ወእብ አምኣት ለልትዐለቦ መዋጥኒን ለሻረከው ዲበ ሐፍለት ናይረት፣ ሰፊር ኤሪትርያ አሰይድ ዐሊ እብራሂም እት ለአስመዐያ ከሊመት፣ ዲብ ከርተት አውረሐት ኤሪትርያ 24 ማዮ ቃልየት አምዕል ክምተ ሐቆ ለሸርሐ፣ እላ እብ ዐውል ቃሊ ለትአከደት አምዕል ነዐይድ እት ህሌና፣ ክም መዋጥኒን እማነት ሹሃዳና እግል ነአፍዕል ገለድና እግል ንጀድድ ዋጅብ ክምቱ ሐበረ። ቀደም 30 ሰነት እብ ፍርስነት ወእስትሽሃድ ፍራስ ለትአከደት ሕርየት፣ ሕፍዘት ወእብ ገማል አንቅሖታ መስኡልየት ናይ ክል ጂል ቱ ለቤለ ሰፊር ዐሊ፣ ዋልዴን እግል ውላዶም እብ ሕሽመት ወጠን እግል ልረቡ፣ ሸባብ ህዬ ፈዛዐቶም እንደ ወቀለው አበርካቶም እግል ልወጅዶ አትፋቀደ። አሚን ዓም መሕበር ጃልየት ኤሪትርዪን ስካን ቀጠር አሰይድ ረሺድ ያሲን እብ ጀህቱ፣ እብ ደም ወለህበት ለትአከደት ሕርየት ኤሪትርያ ለእንዓይድ እተ አምዕል፣ ለሐልፈ ሄራርና እንደ ጌመምና፣ ናይ ለመጽእ ሄራርና ለእንቀይስ እተ አምዕል ክምተ ሐቆ ለሸርሐ፣ እግል ነያረት ለዒድ አበርካት ለወደው ጀሃት ሐመዳ። አሚን ዓም ዓያድ አሰይድ ጣህር መሐመድ አረይሄ፣ ፍገሪት እማነት ወሄራር ሰባተት ላተ ሕርየት፣ እብሊ ሰዋልፍ እሊ እንደ ተበዕና፣ እግል ብና ወጠን እብ ሕበር እግል ንክደም መስኡልየት ለተአረፍዕ ክምተ ሸርሐ። ለዒድ ምን አስመረ ለጌሰት ፍርቀት ዓዳት እብ ለቀደመቱ ዕፌ ናይር ዐላ። ዲብ ደንጎባ፣ እብ መናሰበት ዒድ 32ይት ሰነት ሕርየት ዲብ ለትነዘመ ትልህያ ኮበሪት እገር ለተዐወተ ፈሪቅ ካስ ሕርየት ተሀየበ። እሊ ክእነ ዲብ እንቱ፣ መርከዝ ዓዳት ኤሪትርያ ዲብ አደውሐ፣ እት ዮም 24 ማዮ፣ እብ ሰፊር ኤሪትርያ ዲብ ደውለት ቀጠር አሰይድ ዐሊ እብራሂም እብ ነያረት ፈተሐ። እብ ጀህት ብዕደት፣ መሕበር ጃልየት ኤሪትርዪን ስካን ሊብያ፣ እት ዮም 19 ማዮ፣ እብ ነያረት ክም ዐየደው፣ ምን ትሪፖሊ ለበጽሐተነ ሐብሬ አፍሀመት። ለመዋጥኒን ዲብ ደንጎባ፣ መርሐለት ለትጠልቡ ዋጅብ ወጠን እግል ለአትምሞ ዱሉያም ክምቶም አከደው። ዲብ ካናዳ መዳይን ቶሮንቶ፣ ኦታዋ፣ ቫንኮቨር፣ ካልጋሪ፣ ኤድመንተን፣ ሃሚልተን፣ ረጃይና፣ ለንደን ወጋልፍ ኦንታርዮ ለነብሮ ኤሪትርዪን፣ ምስትንክር ሄራር ሰባተት እት ሐንተ ለትብል ስቅራት ዒድ 32ይት ሰነት ሕርየት እብ ነያረት አሕተፈለው። ለእብ አላፍ ለልትዐለቡ መዋጥኒን እብ ድዋር ድዋሮም ወእብ መነዘማቶም እንዳ ጃመዐው ለወደወ ሐፍለት፣ እግል ሕርየት ወእግላ ለትዳፈዕ ዐውል ቃሊ ለቦም ሕሽመት፣ ምስል ወጠኖም ወሸዐቦም ለቦም ዕላቀት ክምሰልሁመ፣ እማነት ሹሀዳ እግል አፍዓሎት ለቦምቱ መዳሊት እብለ ለእክድ ጽበጥ ናይር ዐለ። ለመንዴረት ኤሪትርያ ወስቅራታት ወጠን ለገረመ ዐያድ፣ እብ አሳሱ እግል ዌርሰት እማነት አጀኒት ወሸባብ ለአሻርክ ዕፌ ዓዳት ወፈን፣ ክምሰልሁመ ዐደድ ሰቂል ባንዴረት ናይር ክምሰል ዐለ ለበጽሐተነ ሐብሬ አፍሀመት። ዲብ ቶሮንቶ እት ለገብአት ሐፍለት፣ ዲብ መክተብ ዓም ቆንስልየት ኤሪትርያ መስኡል ቀድያት ሙጅተማዕ አሰይድ እስጢፋኖስ ንጉሴ እለ አስመዐ ከሊመት፣ ናይ ዮም ዓመት ዒድ ሕርየት ዲብ መርሐለት ፍንቲት ወመትወቃል ነዐይዱ ክምሰል ህሌነ ሐቆለ ሐበረ። እለ ባይአመ ለህሌነ መርሐለት መዋጥኒን ፈዛዐት ውቅል ወመትነዛም ትሩድ ዶሮም ወአበርካቶም ዲብ ቀድያት ወጠን ወበራምጅ እግል ወቅሎ አትፋቀደ። እግል ሕሽመት አምዕል ሕርየት ኤሪትርያ ህዬ፣ ዐደድ ሰቂል መንዴረት ኤሪትርያ ዲብ እዳረት መዲነት ቶሮንቶ ገብአ። ዲብ ደንጎበ መሻርከት እግል ሸዐብ ወሕኩመት ኤሪትርያ ወቅዋት ድፋዕ አሰናይነ ሐቆለ ቤለው፣ መርሐለት ለረፍዐቶም መስኡልየት እብ ተማመት ዲብ ፍዕል እግል ለርእወ ዱልያም ክምሰልቶም አከደው። ቀደም እለመ ዝያድ 800 ሸዐብ ለሻረከ ዲቡ፣ እለ ለሸበህ ሐፍለት ዲብ መዲነት ዊንፔግ ጋብእ ክምሰል ዐለ ልትዘከር። ዲብ መዲነት ከረን ለህሌት መአንብታይት ወምግባይት ወካልኣይት ደረጀት መድረሰት ላሳሌ፣ እብ መናሰበት 32 ሰነት ዒድ ሕርየት ዲብ ወጠንያይ እምትሓን ሳምናይ ፈስል ናይ ሰነት ድራሰት ሰነት 2021 ወ22 ዝያድ 90 ንቃጥ ለአምጸው ፈዳብያም ደራሰ ጃኢዘት ሀበት። ለጃኢዘት ለነስአው 14 አዋልድ አንሳት ለልትረከበ እቶም 28 ደረሳት ቶም። ዲብለ መናሰበት ህዬ ህግያ ለለአሰምዐ በህለት ለአስመዐ ምዲርለ መድረሰት መምህር ሀብቶም ሀይሌ፣ ለህደፍ ደራሰ ስጁላሙ ለህለው ፍገሪት እንዴ ሐፍዘው፣ ናይ ካልኣይት ደረጀት ድሩሶም እብ ለትወቀለ በቃዓት እግል አትምሞ እግል አትናያት ዲብለ ብዕዳም ህዬ ንየት ውቅል እግል ክልቀት ክምሰልቱ ሸርሐ። እት ደንጎበ፣ እግል ፈዳይቦም ደራሰ፣ ዋልዴን ወሙደርሲን አሰናይኩም ሐቆለ ቤለ፣ ደራሰ ናይ ድሩስ ወቅቶም እብ ሕስር እንዴ ነዘመው ጅህድ እግል ሊደው፣ ሕርየት ለሰለመቶም መስኡልየት ህዬ እብ ነሻጥ እግል ልክደሞ ትፋነ። እሊ ክእነ ዲብ እንቱ፣ ምን 5 ማዩ ለአስተብደ ዲብ ክለን መዳርስ ምዴርየት ከረን ለገብአ መህረጃን ደራሰ እብ ነያረት ተመ። ዲብለ እብ መጃል ተዕሊም ለትደለ መዕረድ ወዕፍ ዓዳት ለከምከመ መህረጃን መዓነት ወሐዞት ሕርየት ለሸርሕ ዐለ። ገዲም ምናድል ሜጀር ዮሃንስ ገብረእዝጋብሄር ተኽሉ እብ ሕማም እት ዮም 19 አብሪል ሰነት 2023 ዲብ 75 ሰነት ዕምሩ ዲብ ከርቱም ሱዳን አስተሽሀደ። ዲብ ወርሕ ማርስ ናይ ሰነት 1975 ዲብ ንዳል ተሕሪር ኤርትርያ ለትሓበረ፣ ዲብ ሰነት 1981 ዲብ ጀብሀት ሸዕብየት ተሕሪር ኤርትርያ ለትሓበረ ምናድል ዮሃንስ፣ እስክ ምዕል ሕርየት ዲብ መፈወድየት ብና፣ ሐቆ ሕርየት ህዬ ዲብ መአሰሳት ሙሰ ዐሊ ክም መስኡል ማልየት እንደ ገብአ፣ እብ መሰባል ለከድማ ምሔርባይ ቱ። ሜጀር ዮሃንስ ገብረእዝጋብሄር ተኽሉ፣ በዐል ፈራዕ ወአብ ወአርበዕ ውላድ ቱ። ዓዳት ቀብሩ ህዬ፣ እት ዮም 19 አብሪል ዲብ ከርቱም ሱዳን ተመት። መአሰሰት ሙሰ ዐሊ፣ እብ እስትሽሃድ ምናድል ሜጀር ዮሃንስ ገብረእዝጋብሄር ለሰምዐ ሐዘን መራር ዲብ ሸርሕ፣ እግል ዐዱ ወመለህያም ንዳሉ ወመሻቂቱ ኤማን ወሰብር ለሀበኩም ልብል። ሓይሳም ሙተቅብለትና መታብዓትኩም ዲብ ንሰኤ ዜማ ዲብ አክባር ካርጅ እግል ነዐዴኩም ቱ። ምን አክባር ካርጅ ሩስያ። አሜሪካ ዲብ አፍጋኒስታን ጃርየት ለህሌት ኢመስኩበት ዝያድ ኬልሙ ክምሰል ህሌት፣ ሩስያ እት ዮም 25 ማዮ ሸክዋታ ቀደመት። አሜሪካ ዲብ አፍጋኒስታን እርሃብይን ትነዝም ወተዐንድቅ ክም ህሌት ውዛረት ቀድየት ካርጀት ሩስያ አፍሀመት። ጣሊባን እግል አፍጋኒስታን ዲብ ክፍለት ናይ ሰነት 2021 እት ሐን መራቀበት እግል ለአትያ ምንመ ቀድረ፣ ሓለት አምን ናይለ ደውለት ላኪን ዲብ ሰኔ ክም ኢትረአ ተቃሪር ለአፍህም። ዲብለ ደውለት ክም ዳዕሽ ለመስሎ እርሃብይን ለወዱ ህጁማት ዲብ ልትደቀብ ክምሰል መጽአ ናይ ቅሩብ መታቅብላት ለሐብሮ። አምሪካ ምን ሰነት 2001 እስክ ሰነት 2021 ዲብ አፍጋኒስታን ለወዴቱ ወራር ዐስከርየት አምን ሌጠ እንዴ ኢገብእ፣ እቅትሳድ ለደውለት እብ ቀላል ዲብለ ዐለዩ እግል ለአቅብል ዲብለ ኢቀድር ዲቡ ደረጀት ክምሰል ካራ ልትዘከር። ለእግል መደት 20 ሰነት ለአተላለ ወራር እብለ አትለያ ረብሸት ዝያድ ሰር ምን ሸዐብ አፍጋኒስታን ዲብ ሰፍረ ክሩይ ክምሰል ህለ ምስለ ሓለት ናይለ ደውለት ለቀርቦ ጀሀት ለሐብሮ። ለመሻክል ሐል እግል ልርከብ አምሪካ እብ ጥሉቱ ለዐለት በህለት ለህሌት ሐድ 9 ቢልዮን ዶላር ማል ሸዐብ አፍጋኒስታን እግል ትጠልቁ ልትከደም ማ ልትቀደም ለጸንሐ ሊከ እዘን ጽምት ሃይበቱ ክምሰል ህሌት ልትሐበር። ዜማ ሩስያ። ሩስያ አምን እግል አድመኖት ለሰደ ጽዋር ነወውየት ዲብ ግዋሬሃ ቤላሩስ እግል ትውደት ምስል ሕኩመት ናይለ ደውለት ክምሰል አተፈቀት ተሐበረት። ለአግደ ሀደፍ ናይ እሊ ማሌ 25 ማዮ ለትባጽሐ እትፋቅ ምን ሕልፍ አትላንቲክ ኔቶ እግል ልምጸእ ለቀድር መቃማት እግል አፍሸሎት ክምሰልቱ ወዚር ድፋዕ ሩስያ ሰርጌ ሸይጉ ሸርሐ። ለዲብ መደት ቅሩብ ዲብ ፍዕል ክምሰል ልውዕል ለተሐበረ እትፋቅ፣ እግል ቤላሩስመ ናይ አምን መንፈዐት ክምሰል ለህለ ዲቡ ተሐበረ። ሩስያ መሻክል ኔቶ እት ለዐቢ መጽእ ክም ሀለ ሐቆለ ሐበረት፣ ጥውር ጽዋር ዲብ ንዛም ድፋዕ እግል ትትውተድ ክምሰልቱ ዲብ ተሐብር ክምሰል ጸንሐት ልትዘከር። ለእብ አሜሪከ ለልትመረሕ ሕልፍ ዲብ ዩክሬን ወድዩ ለህለ መትአታታይ፣ ምስል ሩስያ ዲብ ሐርብ ዱቅሪ እግል ልእቴ ክምሰል ቀድር፣ ሰብ መቅደረት ዲብ ለሐዝሮ ጸንሐም ቶም። እሊ ዲብ ሩስያ ድቁጣት እግል ክልቀት እማ እግል ክለቅ ለገብእ ለህለ ሐረከት ዐስከርየት፣ እግል ኩሉ መንጠቀት ምፍጋር ጸሓይ አውሮጳ ዲብ ብቆት እግል ልካሬ እስትብዱይ ክም ህለ ናይ ቅሩብ መተቅብለት ለሐብሮ። ምስል አሜሪካ እንደ ሰዐደት ዲብ ሩስያ ምስዳራት መቃመት ነስእ ለጸንሐት ጃፓን፣ ሐድ እግል ሐድ ሰዓ ነፈር ወሰማንያ መአሰሳት ሩስያ መነዕ ወዴት። እሊ ማሌ 25 ማዮ ለሰብታ መነዕ ጀዲድ፣ ሕሳባት ለበጥል ወመባደለት ተጃረት ለካሬዕ ክምሰልቱ ሕቡር ህለ። እብ አሳስ እሊ ምስዳር ጀዲድ፣ ጃፓን እስክ ሩስያ ትነዱ ለጸንሐት አላት ብናእ ወቴክኖሎጅየት እግል ልብጠር ቱ። ለምስዳር ለሰቀት ሩስያ፣ እሊ ለሸብህ ረድ ፍዕል ክምሰል ተህይብ ዲቡ ሕብርት ህሌት። ድወል ምውዳቅ ጸሓይ ወሙሽተርከተን ሐርብ ዩክሬን እብ መሳመሶት ዲብ ሩስያ መነዕ እት ወድያ ክምሰል ጸንሐያ፣ ሩስያ ህዬ እግሉ ለከፌ ረድ ተህይብ ክምሰል ጸንሐት ልትሐበር። እሊ ዲብ ኖስ ኖስ ልትነሰእ ለህለ ምስዳራት፣ እብ ደረጀት ዐለም እንዴ ኢተርፍ፣ መሕገዝ ጠለባት አሳስ ሐያት እብ ዓመት ህዬ፣ ናይ ነብረ ወፕትሮል ህዬ እብ ፍንቱይ ጃሪ ክምሰል ህለ ተቃሪር ለአፍህም። ሓይሳም መተቅብለትነ መታብዐትኩም ዲብ ነሐምድ፣ አዜ አክባር ቀደም ተምም፣ አርእስ አክባር እብ ድግማን። ሜርሐት ድወል እስክ ሸዐብ ወሕኩመት ኤሪትርያ ልእከት አሰናይ ነድአው። ልኡክ ውዛረት ማልየት ወዐማር ወጠን ሖል እጅትማዕ ባንከት ዐማር አፍሪቅያ ሻርክ ህለ። ዲብ ካናዳ፣ ዲብ ለትፈናተያ መዳይን ለህለው ኤሪትርይን ዒድ ሕርየት እብ ነያረት ዐየደው። አምሪካ፣ ኢመስኩበት አፍጋኒስታን ከሊሙ ክምሰል ህሌት ሩስያ ሸኳተ ቀደመት። ሩስያ፣ ጽዋር ነወውየት ዲብ ግዋሪሃ ቤላሩስ እግል ትውተድ ምስለ ሕኩመት ተተፈገት ከህሌት። ወናይ አክር ከበር፣ ጃፓን እግል ሐድ ሰዓ ነፈር ወሰማንያ መአሰሳት ሩስያ መንዕ ወዴት። ሓይሳም ሙተቅብለትነ መታብዐትኩም ዲብ ነሐምድ፣ ለእግል ዮም ዱሊል ዐለ አክባር ዲብ እሊ ትሙማም ህሌነ፣ እዘ ታብዕ ታልብል ሀለ በራምጅና እግል ነዐዴኩም ቱ።